መድረኽ ውድድር ሽንግርዋ ኣካዳሚ ንምክያድ ኣብዛ ምልክዕትን ውቅብትን ዝኾነት ከተማ ደቀምሓረ ኢና ዘለና። ሰላምታ ይረሳዕኩን፣ ከመይ ቀኒኹም ዝኸበርኩም ተዓዘብቲ መደብ ሽንግርዋ ኣካዳሚ? ኣብዚ ሎሚ እንካይዶ ውድድር ካብ ኩለን ንኡሳን ዞባታት ዞባ ደቡብን እዚ ማእከልን ዝመጹ ተወዳደርቲ እዮም ዘለዉ። ተቐማጦ ከተማ ደቀምሓረ ድማ ንናይ ዞባኦም ተወዳደርቲ ንምትብባዕ ኣብዚ ኣብ ፓርክ ሆቴል ምሳና ሓቢሮም ተረኺቦም ኣለዉ። እሞ ንምሉእ ትሕዝቶ ናይዚ ውድድር ንምክትታል ሓቢርና ናብዚ ኣዳራሽ ነብል። ሰናይ ምክትታል። ጭራሽ ነይርሕቀኪ ኣብቲ ስኒ ጸባ፣ ንዕባ ንዕባ ወዛመይ ንዕባ፣ እዛ ልበይ ጥፍእ ሓዝኒ ንዕባ። ኣቲ ወዛም፣ ኣቲ ወዛም፣ ዘይትወጽባ ብግዳም። ኣቲ ወዛም፣ ኣቲ ወዛም፣ ዘይትወጽባ ብግዳም። ኣቲ ሕኒ፣ ኣቲ ሕኒ፣ ብፍቕርኺ ኣነ ጽለል። ሰላም፣ ከመይ ኣለኹም ዝኸበርኩም ተዓዘብቲ መደብ ሽንግርዋ ኣካዳሚ፣ ተቐማጦ ከተማ ደቀምሓረ፣ እንቋዕ ብደሓን መጻኹም። እምበኣርከስ ሕጂ ውድድርና ንምጅማር ደያኑ ቦታኦም ንኽሕዙልና ብኽብሪ ንቀበሎም። ሕራይ ውድድርና ብደርፊ ክንጅምር ኢና። መድረኽ ንተወዳደርቲ ክገድፎ እየ፣ ምክትታል ድማ ናባኹም። ሞራል ንተወዳደርትና፣ ሰናይ ምክትታል። ኣብርሃም ሙልጌታ እበሃል። ደርፊ መሪጽያ ዘለኹ ከኣ ናይ ክቡር ኣርቲስት ኣልኣሚን ዓብደለጢፍ ሰብ ንኸብዱ ጥራይ ኣይኮነን ዝነብር ትብል ኣብ ሰብዓታት ኣብ ማሕበር ቲያተር ኣስመራ ዝደረፋ። ቀጺለ ናብ ደርፊ ክኣቱ። ሰብ ንኸብዱ ጥራይ ኣይኮነን ዝነብር። ሰብ ንኸብዱ ጥራይ ኣይኮነን ዝነብር። ክሓስብ ኣለዎ ክግምት ክዝክር። ሳዕሪ ዘይበቕሎ ጽሙእ በረኻ፣ እሾኽ ዘይትከሎ ባዶ ንልብኻ። ሳዕሪ ዘይበቕሎ ጽሙእ በረኻ፣ እሾኽ ዘይትከሎ ባዶ ንልብኻ። ዓለም ኣይትግበራ ጥራይ ንበይንኻ፣ ጥራይ ንግልኻ። ክትውለድ ከለኻ ብብዙሕ ጸበባ፣ ክትመውት ከለኻ ብእመት ዓለባ። ዓይኒ ዕመትንዩ ኣይንባዕንዩ ጸባ፣ ኣይንባዕንዩ ጸባ። ዓይኒ ዕመትንዩ ኣይንባዕንዩ ጸባ፣ ኣይንባዕንዩ ጸባ። Thank you. ብሓፈሽኡ ክረአ እንከሎ ጽቡቕ ኣቀራርባ እዩ። ጽቡቕ ኣለካ፣ መሰረታዊ ዝኾነ ኣሎ። እቲ ክእረም ዘለዎ ናይ ቅኒት ምሕላው ኣሎ። ድምጽኻ ክትቋጽሮ ኣለካ። በርካ ኣብ ምውጫጭ እዩ ዝኸድ ዘሎ። ሕጂ ከይተሃስዮ፣ ድምጺ እንተተሃስዩ ከኣ ኣብ መወዳእታ ይጠልመካ ማለት እዩ። እዘን ክትእርመን ይላበካ። እዚ ደርፊ ናቱ ኦሪጂናሊቲ ወይ ናቱ መበገሲ ክትሕልወሉ ኣለካ። ሳዕሪ ዘይበቕሎ፣ ሳዕሪ ዘይበቕሎ። ስለዚ ኣብዚ ካብ ቴምፖ ከውጽኣካ ከሎ ዋላ እኳ እቲ ሲምፕል ተኾነ እቲ ግዜ እቲ ቴምፖ ንብሎ፣ ኣብቲ ኣደራርፋ ግን እቲ ኦሪጂናሊቲ ሓሊኻ ድሓር ኣበየናይ ቦታ እንተ ኣማዕረካዮ ይሓይሽ ኢልና ቁሩብ ክንሓስብ ይግባኣና። ተዘይኮይኑ፣ ኣብቲ ሓፈሻዊ ኣካይዳ ግን ነታ ደርፊ ክንመስል ይግባኣና እዩ። ስለዚ እዚኣተን ጉድለታት ተራእየናኒ ማለት እዩ። ሕራይ ግርማይ፣ እስከ ኣብ ቀዳማይ መድረኽ ከመይ ነይሩ ውጽኢት? ቀዳማይ መድረኽ ጽቡቕ እዩ ነይሩ። ካልኣይ መድረኽ ከኣ ከምኡ ገብረልና እንታይ ተስፋ ይገብር። እሞ ሕጂ ንኻልኣይ መድረኽ ከመይ ዓይነት ምድላዋት ጌርካ መጺእካ ኣለኻ? እወ፣ ጽቡቕ ምድላዋት እንደ ገይረ ዘለኹ፣ ከምቲ ምድላዋት ዝገበርኩዎ ከኣ ጽቡቕ ፍረ ክረክብ ዳሽም ይገብር። እሞ ክዕወት እየ ትብል? እወ፣ ናይ ግድን ክኣምር። ምናልባት ተተሪፍካ ከ? ከምዚ ዋላ ተተረፍኩ ዋላ ሓንቲ ተስፋ ኣይቆርጽን እየ። ኣብ ውድድር ከኣ ምትራፍን ምሕላፍን ከም ዘሎስ ቅቡል ገይረ ወሲደዮ። እሞ የቐንየልና ግርማይ፣ ኣነ ድማ ተዓዊትካ ክትወጽእ ተስፋ ንገብር። የቐንየልና። ግርማይ ካሕሳይ ይበሃል፣ ካብ ንኡስ ዞባ ድባርዋ። ሒዘያ መጺአ ዘለኹ ደርፊ ድማ ናይ ዑስማን ዓብደርሒም ዓቕሊ ጽበት። ዓቕሊ ጽበት ኮይኑኒ ኣይከኣልኩን ንበይነይ። ዓቕሊ ጽበት ኮይኑኒ ኣይከኣልኩን ንበይነይ። ይጽውዓኪ ኣለኹ ንዒ ትኽ ትንፋሰይ፣ እንዳተራኣኽኒ ሰፊርኪ ይምሮ። መገሻ ክትገሺ ብስራሐ ኢልክኒ፣ ድሕሪ ነዊሕ ትዕግስቲ ቴሌግራም ክመጸኒ። ሓቦ ገይረ ክጽበ ብተስፋ ክትመጽኒ። ጉዕዞ ቀጺላ ኢሎም ብወረ ኣርድኡኒ። እንታይ ክብል ዝደሊ ኣነ፣ እቲ ድምጽኻ ብዙሕ ጽቡቕ ነገራት ኣለዎ። ኣብቲ ከተቕርብ ከለኻ ግን፣ ካብ ኣቃውማኻ ኣትሒዝካ፣ ወላ ኣብቲ ኣደራርፋ ትደርፎ ዘለኻ፣ እቲ ቅላጸታት ትገብሮ ዘለኻ፣ ሓደን ተደጋጋማይን ኮይኑ፣ ከምዚ ድምስስ ድምስስ ኣቢልካዮ ኢኻ ትሓልፍ ዘለኻ። ብዕቱብ ክትሕዞ ኣለካ። እቲ ዘለካ ተውህቦ፣ እቲ ከተቕርቦ ትደሊ ነገር ብጽፉፍ ከተቕርቦ ክትክእል ኣለካ። እንተዘይኮይኑ ግን፣ ከምዚ ናይ ትህኪት ዓይነት፣ ምሽ ኣለካ፣ ዓሚቕካ ብዕቱብ ዘይሓዝካዮ፣ ሕልፍ ሕልፍ ተልካዮ፣ እቲ ስራሕ መሳጥነት ናቱ የጉድል ማለት እዩ። ሕራይ እድሪስ፣ ኣብ ቀዳማይ መድረኽ ከም ዝረኣናዮ እኮ ብጽቡቕ ውጽኢት ኢኻ ተፋኒኻ። ሕጂ ንኻልኣይ መድረኽ ከመይ ምድላዋትካ? ጽቡቕ። ነዚ መድረኽ እዚ ሲ ጽቡቕ ተዳልየ መጺአ ኣለኹ። ሕጂ ከኣ እንሻኣላህ ዕወት እብል እየ። እሞ ንኻልኣይ መድረኽስ ክትዕወት ኢኻ? እወ። እወ። ምናልባት ተተረፍካኸ? ተተሪፈይ ከኣኒ ኣብዚ ዓውዲ እዚ ከም ዝበቅዕ ኣብ ቀዳማይ መድረኽ ነፍሰይ ገምጊመያ ስለ ዘለኹስ፣ ብታ ውጽኢተይ ናይ ቀዳማይ መድረኽ ከኣ ንቅድሚት ጥራይ ከሰጉም እየ ዝደሊ። ሽመይ እድሪስ መሓመድ ሳልሕ። ዝመጸኩሉ ቦታ ዓዲ ቀይሕ፣ ኣሃዱ ክፍሊ ሰራዊት 11። ሒዘያ መጽየ ዘለኹ ደርፊ ባህላዊት ኮይና ብመሓመድ እብራሂም ሓጃጅ ተደሪፋ፣ ሰንደለት ማለት እዩ። ሰንደለት ሪሻይት ምድር ብሩቲካይ ሰንደለት ያ መርሐባ። ሰንደለት መርሐባ ገሮብ የሰራበባ ሰንደለት ያ መርሐባ። ቀቦታያ ወሾከን አራብ ልታሰቦቱ ላልስካ በደኒ ውሊ ሻማት ከፎቱ እነት ገርገር ርትማየ ሚድር ልስክ ጢብሐቱ ምን ልትፈረጅ ምን ላሑ ኩም ብትሳህዮቱ ሰንደለት ያ መርሐባ። ወተንሲኒ ደለሌ ላማ ቤላ ሚከሬ ሸምኪ ጥኖ ወቃሊ ከብደ ዲብዬ ሊትፈሌ ሸምኪ ለሐድስ ክል ፈጅር ዳይም ገባህ ሊበሌ መተረሸ ሊደዩ ሊምበርጎዬ ወልሀሌ ሰንደለት ያ መርሐባ። ሰንደለት ሪሻይት ምድር ብሩቲካይ ሰንደለት ያ መርሐባ። ወሐላጋት ወረባ ቁርዶታ ጃፈራ ሐወጅባ ሸመሊት ዋዕለታ አብታት ከንፈራ ዕሴራያ ላዴን ወፈፋኑስ ካሰላ ልሳልማ እግልዬ ሾከ ሾከተ ሀለባ ሰንደለት ያ መርሐባ። ነቲ ባህላዊ፣ ነቲ ብሄር ዝውክል ምግባርካ እቲ ኣድናቖት ይግባእካ እዩ። ኣብ ከምዚ ውድድር ኩሉ ግዜ እቲ ሓይልኻ ተርእየሉ ኢልካ ኢኻ ክትመጽእ ዘለካ እምበር፣ ዝኾነ ሰብ ዝደርፎ ዘይኮነሲ፣ ሕጂ እንታይ ኣሎ፣ ኣብ ቅኒት ዝያዳ ክሰርሕ። ድሕሪ ሕጂ፣ ኣብ ከምዚ ውድድራት ትኣቱ እንከለኻ ከኣ፣ ደሓን ዝኾነ ዜማታት ንዓኻ ክገላብጠካ ዝኽእል ክትመርጽ እላቦ። በረኸት ጎይትኦም እበሃል። ደርፊ ናይ ኣብርሃም ኣፈወርቂ በብዘለናዮ ኣብ 2005 ዝተደርሰት እያ ማለት እዩ። ድርሰት ኩላ ድማ ናይ ኣብርሃም ኣፈወርቂ እያ ማለት እዩ። ዝሩ ይብል ውሽጠይ ክሓስበኪ፣ ሓዲረስ ውዒለ ፍርፍር እብል እንድዕለይ። እጭነቕ ሲለ ኣይ ድቃሳይ መግቢ ምጋገኽኒ ጽማልያ መሲለ ኣብ ሙቕ ጸወታ ዝንዳበልኩ ካብ ሰበይ ፍለይ ርሓነተይ በብዘለናዮ በብዘለናዮ ሓቦ ጌርና ምውጻእ እዩ ፍቕረይ ናተይ ኣብ ልብኺ ሕዙእዮ ኣብ ልብኺ ሕዙእዮ ዝተባኸልናዮ ኣጆኺ ብዘየገድስ ንጽመሞ ግዜ እንተነወሐ ብዘየገድስ ሻቕሎትን ናፍቆትን እንተበዝሐ እንደይ ክምቅር እዩ ጻማ ሓቦ እዋን ምስ በጽሐ እረኣየኒ ኣየወ ጽባሕ ምስ ሓለፈ ኩሉ እረኣየኒ ክንዝክሮ ከነዋግዓሉ ሓቦ ግበሪ ጽባሕ ማለት ቀረባ እንዳኣሉ ምደለኹ ክህሉ ብቲ ዘለኽዮ ቦታ ክሕንቅቐኪ ሓቒፈኪ ኣባይ ክጥምታ ምደለኹ ወይ የወ ሕጂ ክንደይ ምደለኹ ክሕንቅቐኪ ከኣባብደኪ ምደለኹ። ብሓፈሽኡ እቲ ኣቀራርባ ፈትየዮ፣ ግን ምድጋም ከይትኸውን እምበር እቲ ቅልጣፈ ክእለ ኣለዎ። ንዓኻ ዝምእማኣካ ቴምፖ ክትሕዝ ኣለካ፣ ኣብ ክንዲ ዝቕልጥፍ ማለት እዩ። ካልኣይ ነገር፣ ሃይ ፒች ክትከይድ ከለኻ ቁሩብ ጥንቅቕ ምባል፣ ምኽንያቱ ናይ ቅኒት ምፍራስ እውን ከጓንፍ ስለ ዝኽእል። ብዝተረፈ ግን እቲ ዝቐረበ ተዓዚብናዮ ኣለና። ኣቀራርባኻ፣ ኣተሓሕዛኻ፣ ኩሉ ነገር ጽቡቕ። 100 ካብ 100 ዝበሃል ነገር የለን። ኣሎ ተሃጓፋት፣ ግን ተሃጓፋት ኣብዚ ምዝርዛሩ ብዙሕ ንዓይ ኣየድልየንን እዩ። ስለምንታይ? ኣብቲ መስርሕ፣ ኣብቲ መገዲ እንዳበሰልካ፣ እንዳዓበኻ ክትከይድ ከለኻ፣ እንዳሰኳዕኻ፣ እንዳመላእኻዮም ትኸይድ ነገራት፣ ሓገዛት ድለይ፣ ዝያዳ ክእለትካ ማዕብል። እቲ ዘቕረብካዮ ጽቡቕ እዩ፣ ውጽኢት ኣብ ዳሕራይ ዝንገር ይኹን እምበር፣ ኣነ ኣድኒቐዮ ኣለኹ እቲ ዘቕረብካዮ ስራሕ። ብቐዳምነት ሽመይ ሓበን ተስፋይ ይበሃል። ዝመጻእኩሉ ንኡስ ዞባ መንደፈራ፣ ዞባ ደቡብ። ሕጂ ሒዘያ ቀሪበ ዘለኹ ናይ ሃይለ ገብሩ ኮይና፣ ኣርእስታ ሮራ፣ ኣብ ከባቢ 1988 ዝተሰርሐት ደርፊ ማለት እዩ። ሕልሚ ድዩ ሓሳብ ወይስ ርኡይ ጋህዲ? ሕልሚ ድዩ ሓሳብ ወይስ ርኡይ ጋህዲ? ተፈላሊና ሮራ በበይኑ ዓዲ፣ ገዛና ፈሪሱ ምስ ተሰብረ ዓንዲ። ህፃን እየ ነይረ ናብ ሕቑፍን ኣዲኣ፣ ታተይ በለት ናብ ናጽላ ዕድሚኣ፣ ንስደት ከይዳ እንከይተረድኣ፣ ሮራ በሉለይ ሲንድራሽኣ፣ ሮራ በሉለይ ሲንድራሽኣ። ሕልሚ ድዩ ሓሳብ ወይስ ርኡይ ጋህዲ? ሕልሚ ድዩ ሓሳብ ወይስ ርኡይ ጋህዲ? ተፈላሊና ሮራ በበይኑ ዓዲ፣ ገዛና ፈሪሱ ምስ ተሰብረ ዓንዲ። ንመዘከርታ ስእልና ተሒዘ፣ ብኣኻ ሓስብ ፈጺመ ደንዚዘ፣ እናትረኣየትኒ ኣብ ቅድመይ ኩሉ ግዜ፣ ሮራ በሉለይ ንብዓተይ ወሓዘ፣ ሮራ በሉለይ ንብዓተይ ወሓዘ። ብሓፈሽኡ እቲ ተዳሊኻ ኣብዚ መድረኽ እዚ ምምጻእካ እወታዊ ነገር እዩ። እቲ ደርፊ እውን ኣጽኒዕካዮ ኣለኻ። ምናልባት ኣብቲ ቅዲ ናይታ ደርፊ እንታይ እዩ እቲ ቅዲ፣ እቲ ኣካይዳኣ ኣብኡ ኣነጺርካ ክትፈልጥ ክትክእል ኣለካ። ደሓር ኣብቲ ደርፊ ኣቲኻ ክትደርፍ ከለኻ ይሕግዘካ ማለት እዩ። እቲ ቅዲ ብዕቱብ ተሒዝካዮ። ጓይላይ ድዩ ዘመናዊ ድዩ፣ እንታይ ዓይነት ዘመናዊ ወዘተ ወዘተ ንዑ ማለት እየ። እቲ ድምጽኻ ኸኣ ቁሩብ ኣብቲ ምድላው ክኸውን ይኽእል ወይ ካልእ ምኽንያት ኣይፈለጥኩን፣ ግን ተኣሲሩ ኣሎ። ተዛኒኻ ኣይኮንካን ትደርፍ ዘለኻ። ኣብቲ ላዕላይ ክትበጽሕ ከለኻ ምእሳር ኣሎ። ደሓር ክትከይድ ከለኻ መንጎ ክትውድእ ትደሊ መሊስካ ትቕጽል። ክትውድእ ትደሊ መሊስካ ትቕጽል። እቲ ናይ ምድላው ባህሪ ማለት እዩ። ካብዚኣ ክሳዕ ኣብዚኣ ክኸይድ እየ፣ ነዚኣ ኸኣ ጽቡቅ ገይረ ከምዚ፣ ከምዚ፣ ከምዚ ገይረ ከቕርባ እየ። ድሕሪኡ ብዚኣ ክውድእ እየ ትብል። ሕጂ ዘይርጉጽነት ክርእየልካ ጸኒሐ። ስመይ ዓማር ኢብራሂም። ክወዳደረላ ደርፊ ኣምጺኣ ዘለኹ ናይ ተኸስተ ሰሎሞን ናይ ቀደም ዓርከይ። ወኾ ናይ ቀደም ዓርከይ፣ ወኾ ኣታ ሕያዋይ፣ ዘሕለፍክዎ ምሳኻ ግዜ ንእስነተይ ነዊሕ ግዜ ኮይኑ ከይተረአና። ይመጽእ ዶ ይኸውን እዋ ነዕልለሉ ኮፍ ኢልና? ትምህርቲ ተዓጽዩ ክራማት ምስ ኣተወ፣ እቲ ገፊሕ ሰማይ ተሸፊኑ ብግመ፣ ተስፋ ናይ ሓረስታይ ብርቱዕ ማይ ሃረመ። ጽቡቕ፣ ጽቡቕ፣ ማለትሲ፣ እቲ ድምጽኻ ኣተኣላልዩ ይኹን ኣቀራርብኡ ጽባቐ ኣለዎ። ኣበር ከውጽኣሉ ይደልን እየ፣ ግን እቲ ዝበሃል ከኣ ክብል ኣለኒ። ኣብቲ ቅላጸታት ትገብሮ ዘለኻ ሓደን ተመሳሳልን ከይከውን፣ ኣብኡ እቲ ፍልልይ፣ ለውጢ፣ ቫሪዬሽን ንብሎ ነገር ኣብኡ ክትሓስብ ክትክእል ኣለካ፣ ኣብ ግዜ ልምምድ ማለት እዩ። ብኣገባብ ጌርካ መደብ ኣውጺኻ ንነፍሲ ወከፍ ኣካይዳን ፍሬዝን ኣወዳድኣን ኣጀማምራን ጥበብ ከተውጽኣሉ ክትክእል ኣለካ፣ ዝያዳ ክትጽብቕ ምእንቲ። ኣብቲ ላዕሊ ክትወጽእ ከለኻ ንውሽጢ ገጽካ እንዲኻ ትሰዶ ዘለኻ እቲ ድምጺ። ይግበር እዩ፣ ከምኡ ዘይግበር ኣይኮነን፣ ግን እንድሕር በዚሑ ይዕበስ። ካብ ምውጫጭ ከምቲ ትገብሮ ዘለኻ ይሓይሽ፣ ግን ኣጸቢቑ ከይዕበስ ከኣ እቲ ጽባቐኡ ሒዙ ላዕሊ ክወጽእ ከም ዘለዎ ኣብኡ እቲ ቴክኒክ ዕትብ ኢልካ ክትሰርሓሉ ክትክእል ኣለካ። እቲ ናይ ድምፂ ምዕፍናቕ ዝመስል ዘሎ ካብ ምንታይ እሱ ከተለልዮ ኣለካ። እቲ ማይክሮፎን ኣጠቓቕማ ንገዛእ ርእሱ ኣብቲ ስርዓተ እስትንፋስካ ይሕግዘካ እዩ። ምኽንያቱ እሆ ክትብል ከለኻን እቲ ላዕሊ ክድይብ ከለኻን ሓደ ዓይነት ክኸውን ኣሎ ማለት እዩ። ስለዚ እዚአን ኣብ ርእስተን ዝተባህላኻ ክእረማ ግባእ። ብዝተረፈ ግን እቲ ደርፊ ጽቡቕ። ሓራይ ይብል መዘክር፣ እስከ ኣብ ቀዳማይ መድረኽ ከመይ ነይሩ እቲ ውጽኢት? ኣብ ቀዳማይ መድረኽ ጽቡቕ እዩ ነይሩ። ድሕጉስ ውጽኢት ኣርኢና። ኣብዚ ካልኣይ መድረኽ ከኣ ኣምላኽ ይፈልጥ። እሞ ሕጂ ንኻልኣይ መድረኽ ምድላዋትኩም ከመይ ኣሎ? ማለት ካብ ቀዳማይ መድረኽ ዝያዳ ኣበርቲዕኩም ዶ መጺእኩም? ኦ፣ ኣበርቲዕና ኢና ንብል። ክንዕወት ከኣ ንኸውን። ምናልባት ተዘይተዓዊትኩም ከ? ተዘይተዓዊትና ደኣ እሞ በቲ ዝሃቡና ምኽርታት ጌርና ተሓጒስና ገዛና ንኸይድ። ሕጂ ዝቕጽል ውድድር ናይ ትልሂት እዩ። እምበኣርከስ ዝኸበርኩም ተዓዘብትና፣ ደያኑ ናይ ትልሂት ኣትዮም ኣለዉ። ሕጂ ውድድርና ብትልሂት ክቕጽል እዩ። ደጊመ ሰናይ ምክትታል ይግበረልኩም። ሽመይ መዘክር ኣልኣዛር እበሃል። እዚ ብጸጋመይ ዘሎ ኸኣ ናትናኤል መብራህቱ ይበሃል። እዚ ብየማነይ ዘሎ ኸኣ ሲራክ ተስፋይ ይበሃል። ሕጂ ኣቕሪብናያ ዘለና ትልሂት ኣብ ብሄረ ትግርኛ ዝስዕሳዕ ኮይኑ፣ ሓውሲ ጉዳ ኣብ ዝኾነ ቦታ ዝስዕሳዕ እዩ። ሰብ ደላይ ተራኢኻያ ምስ ነከብትኻ፣ ኣሽንኳይ ንዓኻ ይረኣያ ኣሎ ራሕሲ ደንቤኻ። ኣንታ ሰብ ደላይ በዝሒ ሓሺረ፣ ስማዕ ልቦኻ ኩረንጓጉረን። ከማን ትጸብደል ብሓደ ክንወደል፣ ዲኻ ሓማተይ ነእሰይ ትወደል። ጸብደላይ ሓራስ በሉ ሽደናይ ጽላል ንዓዱ። ጸብደላይ መጻኽተሎ ምሳኻይ ኣነ ዝውዕል። ጸብደላይ ደዓደየይ ጸብደላይ ዱርማይ ጸብደላይ ቅሩበይ ጸብደላይ ነፍሰበይ ጸብደላይ። ኮሊለ ኮሊለ ዘሊለ ዘሊለ ካብ ጸብደላይ ሓወይ ወዲ ተወሊደ። ኮሊለ ኮሊለ ዕንዲ ተወሊደ በቃ ያኽለኒ ዳግ ተወሊደ። ብሓፈሻ እቲ ሒዝኩሞ ዝመጻኹም ምስቲ ናትኩም ዓቕሚ ብጣዕሚ ጽቡቕ እዩ። ግን እንታይ እዩ፣ ምዕባለታት ክህሉ ከኣ ግድነት እዩ። ኣብ ዝነበርካዮ ደረጃ ዘይኮንካ ካብኡ ደረጃ ንላዕሊ ሒዝካ ክትመጽእ እዩ ጽቡቕ። ብሓፈሻ ኣብቲ ናይ ንጽልን ናይ ድርብን ዘሎ ፍልልይካ እዚ ኣይሰራሕኩምሉን። ምኽንያቱ እቲ ናይ መንኮብኩም ሰቕጥቀጥ ካብ መጀመርያ ክሳብ መወዳእታ ሓደ ዓይነት ኮይኑ። ሕጂ ኣብቲ ናይ መጀመርያ ዘሎ ክፋል ናይቲ ጸወታኹም ህድእ ዝበለ፣ ኣብቲ ናይ ድርብካ ሙቐት ዝወሰኸ ጌርኩም ከኣ ክትሰርሖ ነይርኩም። ናይ ኣጠቓቕማ ናይ ነጸላኹም ንኣብነት ከምዛ ሕጂ ሒዝኩማ ዘለኹም፣ ወላ ሳዕስዒት ምስ ወዳእኹምሲ ኣተሓሕዛ እውን ኣይቀየርኩምላን ኣለኹም። ከምኣ ኢልኩም ኣለኹም። ከምኣ ጀሚርኩም፣ ከምኣ ወዲእኹም፣ ከምኣ ኢልኩም ጠጠው ኢልኩም ኣለኹም። ሕጂ ዝተፈላለየ ኣጠቓቕማ ክህሉ ነይርዎ። ተለሃዩ ዝጸናሕኩም ትልሂትን እቲ ክዳንን ተፈላልዩ እዩ። እቲ ምንቅስቃስኩም ከምዚ ናይ መንእሰያት ርዝን ዝበለ ከምዚ ምስቲ ኣከዳድና ዝኸይድ ርዝን ዝበለ ምንቅስቃስ ክኸውን ነይርዎ፣ እቲ ትልሂት ክኸውን ነይርዎ። ናትኩም ግን ኣብ ምንታይ ነይሩ? ብምሉእ እቲ ትልሂት ገዲፍኩሞ እዮም። ኣብ ምንታይ ነይርኩም? ኣብ ቅርጽን ኣብ ዲዛይንን ጥራይ ነይርኩም። ምንቅስቃስ ጥራሕ ትገብሩ ጸኒሕኩም፣ እቲ ትልሂት ኣጥፊእኩሞ። እዚ ውድድር ኣዝዩ ጽቡቕ፣ ማለትሲ፣ ኣብቲ ትንሳኤ ባህሊ ስለ ዝኾነ፣ ኣነ ከም ፊልሞን ኣዝዩ ጽቡቕ ኢሉ። እሞ ካብዞም ተወዳደርቲ ሕጂ ከም ተዓዛቢ ኣብዛ ቅድሚት ኮንካ ክትዕዘቦም ጸኒሕካ፣ ንመን መሕለፍካ? ካብ ዝረኣናዮ፣ ካብ ድምጻውያን በረኸት፣ ካብዞም ተላሃይቲ ከኣ ኣብ ፍርዲ ከይንኣቱ ደሓን፣ ፍርዲ ክንጽበ። ሕጂ ናብ ምልከት ያታዊ መሳርሒ ሙዚቃ ክንኣቱ፣ ንደያኑ ናይ ምልከት ያታዊ መሳርሒ ሙዚቃ ብኽብሪ ንቀበሎም። ሓራይ እምበኣርከስ ውድድርና ክቕጽል እዩ። ድሕሪ እዚ ናብ ፍርዲና ክንከይድ። ሕጂ እውን መድረኽ ንያታዊ መሳርሒ ሙዚቃ ክገድፈሎም እየ። ሞራል ኣይትሕመቑ ኢኹም። ደጊመ ሰናይ ምክታል ይግበረልኩም። በረኸት ጎይትኦም እበሃል። ሕጂ ምልከት ናይ ክራር እየ ተዳልየ መጽየ ዘለኹ። እዛ ክራር ሸውዓተ ስልኪ ኣለዋ። ኣብቲ መጀመርያ ኣምባሰል ክጻወት እየ። ካብኡ ናይ ቻይና ሃይ ኳሊቲ ትብል ዜማ ከኣ ፈቲነላ መጽየ ኣለኹ ማለት እዩ። ድሕሪኡ ከኣ ሶሎ። ጽቡቕ ኣተሓሕዛ ምልከት ኣብታ መሳርሒ ሙዚቃ ዘለካ፣ ምህዞታት ትገብሮ ዘለኻ፣ ብዙሕ ነገራት፣ ጽቡቕ ነገራት ኣሎ። ማዕረ ማዕሪኡ ኸኣ ከተማዕብሎ፣ ክትእርሞ ዝግባእ ነገራት ከኣ ኣሎ። ኣብቲ ተቕርቦ ሒዝካዮ ቀሪብካ ዘለኻ ስራሕ፣ ሓደ ኣስማቱ እንታይ እዩ፣ ካበይ መጺኡ፣ ቅዱ፣ ኣካይድኡ፣ ኩሉ ክትፈልጦ ክትክእል ኣለካ። ካልእ በቲኣ ካትም ካትም እያ ብኣ ትገብሮ ዘለኻ፣ ሓድሽ ነገራት ምህዞታት ጽቡቕ እዩ። ንድሕሪ ሕጂ ግን ካተም ድያ ክትከውን ደለዋ ወይ ካልእ ዓይነት ሓጺን ዲኻ ክትምህዝ? ኣብኡ ሕስብ ተብል ማለት እዩ። ብዝተረፈ ግን ጽቡቕ እዩ እቲ ስራሕ ዘቕረብካዮ። ናይስ። ሕራይ በረኸት፣ እቲ ዘለካ ምልከት ኣብ ክራር ኣዝዩ ዝድነቕ ጽቡቕ ነገር እዩ። ሕጂ እንታይ ኢና ንዛረብ ግን፣ እዚ ምልከት ናትካስ ንምንታይ ንጥቀመሉ እዩ? ስለዚ ዝኾነት ያታዊት መሳርሒ ሙዚቃ ኣብ ካልኦት ሃገራት ነቲ ናቶም ዜማታት እዮም ብዝረቐቐን ብዝማዕበለ መንገዲ ዘቕርብዎ። ስለዚ ንሕና ንዓና ቅድም እንተዝኸውን ነይሩ፣ ካብቲ ናህና ዜማታት ግን ብዝተፈለየ መንገዲ እንተተቕርቦ ዝያዳ ምጸበቐ ዝብል ናተይ ርእይቶ ኣለኒ። በረኸት፣ ብጣዕሚ ንፉዕ፣ ፍሉይ ተውህቦ ኣለካ። ንሱ ተውህቦ ናትካ ክትምዝምዞ እሞ ቀጻሊ ልምምዳት ክትገብር ይላቦ። ክትጻወት ከለኻ ሓደ ዓይነት ተኣኽለካ እያ። ላምባዳ ኺድካ፣ ዝተፈላለየ ዓይነት ዜማታት ኣብዚሕካ ማለት እዩ። ሕጂ ሓንቲ ዜማ ትገብር ምሽ? ሽዑ ሶሎ ናትካ እንታይ ፈጠራውነት ትገብረላ? ንሓንቲ ዜማ እምበርከ እቲ ሰብ ምሳኻ ምእንቲ ክጓዓዝ ሓንቲ ዜማ ትሕዞ ምሽ? ሽዑ ናትካ ፈጠራዊ ክእለት ናትካ፣ ኣነ እምበኣር ከምዚ እየ፣ ከምዚ ፍሉይ ተኣምር እየ፣ ኣብዚ መጺእኩም ዘለኹምሲ ከማየ ንፉዕ ሙዚቀኛ የለን ኢልካ ናትካ ጥበብ ናትካ ክእለት ናትካ ተርእየሉ ዝያዳ ዕድል ይበዝሓልካ ማለት እዩ። መዘክር፣ እስከ ከበሮ ካብ መዓስ ኢኻ ተላሚድካያ? ከበሮ 2014 ኣብ ዞባ ደቡብ እየ ተላሚደ። ክሳብ ሕጂ ከኣ ኣብኣ ጸኒሐ። እስከ ሕጂ ጽቡቅ ጌርካ ዶ ትመልካ ንከበሮ? ኦ፣ እቲ ባህለይሲ ጽቡቅ ጌረ ክእሎ እየ። ኣብ ቀዳማይ መድረኽ ከመይ ነይሩ ውጽኢት? ጽቡቅ ነይሩ። መጀመርያ ከበሮ ሒዝካ ምጽዋትካ፣ እናጠፍአ ዝኸይድ ዘሎ መሳርሒ ስለ ዝኾነ የድንቐካን የኽብረካን፣ የቐንየልና። ኣብቲ ዘቕረብካዮ ትሕዝቶ ግን እንታይ ኮይኑ መስለካ? መርገመይ ደኣ ይበጽሓ ንኸውን እምበር፣ ደሓናይቱ እዛ ጨርቂ ኣብ ከበሮኻ ዘላ፣ በቃ ተሃላሊኻትካ፣ ምህራም ከሊኣትካ እሳ እውን። ስለዚ እዚ ንባዕሉ ኣካል ናይ ምድላው እዩ። ክትዳሎ ከለኻ ከበሮኻ ዝኾነ ዕንቅፋት ከም ዘየጋጥማ፣ ጽቡቕ ድምጺ ከም ተውጽእ ጌርካ ኢኻ ክተዳልዋ ዘለካ። ያሬድ ዮናስ። ሕራይ ያሬድ፣ ከመይ ጸኒሑ ውድድር? ውድድር ብጣዕሚ ጽቡቕ ጸኒሑ። ከም መንእሰይ እንታይ ምኽሪ ምሃብካዮም ነዞም ተወዳደርትና? ከም ተዓዛባይ ከኣ? ኣነ ድቦ ምኽሪ ብዙሕ ኣፍልጦ የብለይን፣ እቶም ደያኑ እንድዮም ዝበዓለ ምኽሪ ሂቦሞም። ኣነ ግን ወላ ኣብዚ መድረኽ ከይተሓጸሩ፣ ወላ ኣብዚ ይትረፉሲ፣ እቲ ጀሚሮምዎ ዘለዉ ጉዕዞ ክቕጽልዎ ይላቦ። ሕራይ ክቡራት ተዓዘብትና፣ ከምዚ ክትከታተልዎ ዝጸናሕኩም ናይ ሎሚ ቅድሚ ቀትሪ ዝነበረ ውድድር ኣብዚ ክንዛዝም ኢና። ሕጂ ናብ ፍርዲ ኢና ክንከይድ። ቅድሚኡ ግን ኣበይ ፍቓዱ ከምታ ናይ ትማሊ ደርፊ ኣላትኒ ይብል ኣሎ እሞ፣ ኣበይ ፍቓዱ ናብ መድረኽ። ሽምኩም መን እዩ? ፍቓዱ ይስሐቅ ቀጠልያ ይበሃል። ለምለም ማለት፣ ቀጠልያ ማለት ለምለም ማለት እዩ። ቀጠልያ ካብ ምንታይ እያ መጽያ እታ ቀጠልያ? ካብ በላሶ ጸዲፈ ሓውየ መጀመርያ። ካልእ ድማ ብዙሕ ቀጠልያ ትረኣየሙኒ ኣብ ፔተጎ። ጽቡቕ። ኩሉ ሰብ ቀጠልያ ኮይኑ፣ ጣልያን ኩለን ከለዋ ሓደ ሓደ ሓበሻ ኩሎም ቀጠልያ ኮይኖም ተራእዮምኒ። ጽቡቕ። ድሕሪ ክንደይ ምሕዋይ ማለት እዩ፣ ካብ በላሶ ሓዊኻ። ሕጂ ክትወዳደሩ ዲኹም መጺኹም ኣብዚ መደብ ሽንግርዋ ኣካዳሚ? እወ፣ ከጻወተኩም፣ ናይ ብሓቂ ከጻውት ንሓፋሽ እየ መጽየ ዘለኹ፣ ከምቲ ናይ ሳሕል። ጽቡቕ። ሜድ ኢን ሳሕል እዚኣ ኸኣ እዛ ክራር። ሜድ ኢን ሳሕል። ሜድ ኢን ሳሕል ትበሃል። ኣረ፣ ነዊሕ ዓመት ገይራ ምሳኹም? ክንደይ ዓመት ገይራ ምሳኹም እታ ክራር? ካብ 75 ስጋዕ ሕጂ። ጽቡቕ። ቀደም እዩ ግን ኣነ ቅድሚ ቃልሲ ነይሩ የመርዑ ነይረ፣ መርዓ ገለ። ኣብ ሳሕል ከኣ ብጽምዲ፣ ሰለስተ ጽምዲ፣ ኣርባዕተ ጽምዲ የጻውት ነይረ። ጽቡቕ። ሕጂ እንታይ ኢኹም ከተስምዑና? እንታይ ኢኹም ከተስምዑና ሕጂ? ናይ ሰላም ጥራይ ኢሎም። ናይ ሰላም ደስ ባታ ጽቡቕ። ሕራይ ናይ ሰላም፣ ሰላም ጽቡቕ እዩ። ሕራይ። ሓለፍትና፣ ሓለፍትና፣ ሓለፍትና ኩልኹም ሓለፍትና፣ ጸጋ ይሃብኩም ለለይ ምስ ጥዕና። ሓለፍትና ለለይ ሽንጉርዋ ንኹለን ሚህርኩም ንህዝብናየ ንኹሉ ሚህርኩም ንሐዘና ሃገራዊ መርሃ ሓለፍትና ሽንጉርዋ ለለይ ሽንጉርዋየ ቀሪብና ኣይና ለለይ ካባኹወ። ለይ ለለይ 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 ብርኽቲ ወለለይ ወይ ፍርቱና ሚኒስትሪ ዜና ጀጋኑናየ ኣብቲ ናይ ዓወት ሃለላ እናበልካ ወይ ኣበኒ እናበልኩም ወይ ለለለይ ኣባሪርኩም ወይ ናደው እዚ፣ ናደው እዚ ለለይ፣ ናደው እዚ ብዘይ ብረት ተቃለሱ፣ ብዘይ ብረት ለለይ። ጀጋኑ፣ ጀጋኑ ወለለይ፣ ጀጋኑ ኣብ መድረኽ ኢኹም ተሃዘኑ። ኣብቱም ናይ ዓወት መዓሚለይ ጸላኢና ለለይ ምስ ተኸበይ በሎ በሎ እንዳልኩም እንዳልኩ ለለይ ተባረሩ። ፍርዲ ብምልከት ያታዊ መሳርሒ ሙዚቃ ክንጅምር ኢና። እዞም ዝጽዋዓኩም ተወዳደርቲ ናብ መድረኽ ክትመጹን ኢኹም። በብሓደ ክነእትወኩም ኢና። በረኸት ጎይትኦም ናብ መድረኽ። ሕራይ በረኸት፣ ኣብዚ መደብ ሽንግርዋ ኩላትኩም ኣብ ያታዊ መሳርሒ ሙዚቃ ይኹን ኣብ ደርፊ፣ ኣብ ትልሂት መጺእኹም ነቲ መደብ ከተማዕርግዎ፣ ዝያዳ ከኣ እቲ ባህልና ክዕንብብ፣ ክምዕብል፣ ተዋዳሪ ክኸውን ሓንቲ እምኒ ሰው ተብሉ ስለ ዘለኹም ብሓቂ ክብሪ ይስምዓኩም እዩ። እቲ ዘለኩም ከኣ ተውህቦ ከኣ ላዕሊ ክተብጽሕዎ ከኣ ኩላትና ንመክር። ኣቐድም ኣቢልካ ክተስምዓና ጸኒሕካ ናይ ክራር ሰለስቴና ደያኑ ተረዳዲእና እዚ ዝስዕብ ውሳነ በጺሕና ኣለና። በረኸት ጎይትኦም ናብ ሳልሳይ መድረኽ። ኣይሓለፍካን ዘይኮነሲ ሓሊፍካ ኣለኻ። ሕጂ ዝመጽእ መዘክር ኣልኣዛር፣ ብሞራል ንቀበሎ። መዘክር ኣልኣዛር። ሒዝካዮ ዘለኻ መሳርሒ ሙዚቃ ኣገዳሲ መንነትና መግለጺ ስለ ዝኾነ ክትቅጽሎ፣ ዝለዓለ ደረጃ ክትበጽሓሉ ካባኻ ትጽቢትና ዓቢ እዩ። ሕጂ ብናይ ሰለስቴና ዲያኖ ዝበጻሕናዮ ውሳነ ናብኡ ክኣቱ። እቲ ዘለካ ብልጫን ዘለዉኻ ሕጽረታትን ዓንተወይ ገሊጽናዮም ስለ ዝኾንና፣ ናብኡ ተመሊስና ግዜ ክነጥፍኣልካ ጽቡቕ ኣይኮነን እሞ፣ ብናይ ሰለስቴና ድምጺ ውሳነ መሰረት ናብ ሳልሳይ መድረኽ ኣይሓለፍካን ኣለኻ። ንፋዕ፣ ኣጆኻ። ዝኸበርኩም ተዓዘብትና፣ ሕጂ ናብ ፍርዲ ናይ ደርፊ ክንከይድ ኢና። ተወዳደርቲ ናብ መድረኽ ክትመጹን ኢኹም። ኣብርሃም ሙልጌታ፣ ኣብርሃም ሙልጌታ፣ ብሞራል ንቀበሎም። ግርማይ ካሕሳይ፣ ግርማይ ካሕሳይ፣ እድሪስ መሓመድ፣ ከምኡውን በረኸት ጎይትኦም። ኣብዚ መደብ ሽንግርዋ ኣካዳሚ ኣብ ውድድር ምእታው እንታይ እዩ ጥቕሙ፣ እንታይ ከ ክሳራ ኣለዎ ኢልካ ክትሓስብ ሓደ ሓደ ግዜ ጽቡቕ እዩ። ዕላማ ናይ መደብ ሽንግርዋ ኣካዳሚ ብተደጋጋሚ ገሊጽናዮ ኢና። ስለዚ ኣብኡ ኣቲኻ ክትወዳደር ከለኻ ሓደ እቲ ኣብቲ ውድድር ትሓልፎ መስርሕ ንዓኻ ከም ተመክሮ፣ ከም ትምህርቲ ንቕድሚት ገጽካ ከም ትስጉም ስለ ዝገብረካ ሓደ ናይ ተመክሮ ባይታ እዩ። ንስኻትኩም ዓቲብኩም ኣብዚ ካልኣይ መድረኽ ኣቲኹም ብዝከኣለኩም ተዳሊኹም ምስታፍኩም ዓቢ ቁም ነገር እዩ። ብልጫ ከኣ ይግባኣኩም ማለት እዩ። እቲ ውድድር ቀጻሊ እዩ። ሳልሳይ መድረኽ፣ ራብዓይ መድረኽ እውን ስለ ዘሎ፣ በቲ ዘቕረብኩሞ፣ በቲ ዝተዳለኹሞ መሰረት እቲ ስራሕ ሰሚዕናዮ ኣለና። ግድን ከኣ ናብ ሳልሳይ መድረኽ ብኹልኻ ክትሓልፍ ስለ ዘይትኽእል፣ እቲ መመያ ተገይሩ ኣብዚ ዝስዕብ ውሳኔ በጺሕና ኣለና ማለት እዩ። ኣብርሃም ሙልጌታን እድሪስ መሓመድ ሳልሕ፣ ክልቴኹም ንቕድሚት ቅርብ በሉ። በቲ ዝተዋህበ ውሳኔ ናብ ሳልሳይ መድረኽ ኣይሰገርኩምን ኣለኹም። ሽክረን። ግርማይ ካሕሳይ፣ በረኸት ጎይትኦም። በረኸት ጎይትኦም ኣብ ዝተፈላለየ ዓውድታት ተወዳዲርካ፣ ኣብቲ ናይ ያታዊ መሳርሒ ሙዚቃ ሓሊፍካ ኣለኻ። እቲ ቦታታት ብዝሒ ተወዳደርቲ ስለ ዘለዉ ንኹሉ ክትግብቶ ጽቡቕ ኣይኮነን። ቦታ ንዝተፈላለዩ ብቕዓትን ክእለትን ዘለዎም ክትህብ ኣገዳሲ እዩ። ስለዚ በዚ መሰረት እዚ ተመያይጥና፣ ከምቲ ዝበልክዎ ደኣ ይኹን እምበር፣ እቲ ብቕዓትካ ወሳኒ ስለ ዝኾነ ንሳልሳይ መድረኽ ሓሊፍካ ኣለኻ። ግርማይ ካሕሳይ፣ ብዙሕ ጽቡቕ ነገር ኣለካ፣ ዓቲብካ ኣብቲ ጉዳይ ክትሰርሕ እንዳተላበና፣ እዚ መዓልቲ እዚ ግን ንሳልሳይ መድረኽ ኣይሰለጠካን ኣይሓለፍካን ኣለኻ። እምበኣርከስ ሕጂ እዞም ዝጽዋዕኩም ተወዳደርቲ ናብ መድረኽ ክትመጹ ኢኹም። ሓበን ተስፋይ፣ ሓበን ተስፋይ፣ ዓማሪ ኢብራሂም። ሓበን ተስፋይ ንቕድሚት። ዓማር ኢብራሂም። ጽቡቕ ስራሕ ኢኹም ኣቕሪብኩም። ዘቲና፣ ተኻቲዕና፣ ሰለስቴና ማለት እዩ። ኣብዚ በጻሕናዮ ውሳነ ኸኣ ሓበን ተስፋይ ናብ ካልኣይ መድረኽ ኣይሓለፍካን። ናብ ሳልሳይ መድረኽ ኣይሓለፍካን ኣለኻ። የቐንየልና። ዓማር ኢብራሂም፣ ጽቡቕ ጎኒ ኣለካ፣ ድኻማት እንኮላይ ኣሎ። ዝያዳ ክትሰርሕ ኣብዚ ሞያ ንላቦ። ኣብቲ ውጽኢት ምስ ዝመጽእ ኸኣ ናብ ዝቕጽል መድረኽ ኣይሓለፍካን። ሕራይ ዝኸበርኩም ተዓዘብትና፣ ከምዚ ክንዕዘቦ ዝጸናሕና ፍርዲ ናይ ደርፊ ኢና ጸኒሕና። ከምቲ ቀዲመ ዝበልኩ፣ ነቶም ዝሓለፉ እንቋዕ ሓጎሶም፣ እቶም ዘይሰገሩ ድማ ኣብ ካልእ እዋን ተሳተፍቲ መደብና ክኾኑ ተስፋ ንገብር። በኣርከስ ሕጂ ፍርዲ ንምቕጻል ናብ ትልሂት ኢና ክንከይድ። እዞም ዝጽዋዓኩም ተወዳደርቲ ናብ መድረኽ ክትመጹ ኢኹም። ጉጅለ መዘክር ኣልኣዛር ናብ መድረኽ። ሕራይ ብዙሕ ኣብ መእተዊ ግዜ ከጥፍኣልኩም ኣይደልን እየ፣ ምኽንያቱ ድሮ ተመያይጥና ተዘራሪብና ኢና። ዘለኩም ብልጫ ክዕቀብ ከም ዘለዎ፣ ክቕጽል ከም ዘለዎ፣ እተን ዘለዋኹም ጉድለታት ከኣ ነቲ ዝተዋህበ ምኽሪ ከም መሐየሊ ነቲ ዘለኩም ብልጫ ክትጥቀምሉ ሰብ ተስፋ ኢና። ሕጂ ሰለስቴና ናብ ዝበጻሕናዮ ውሳነ ክነግረኩም፣ ጉጅለ መዘክር ኣልኣዛር ንዝመጽእ ብዝለዓለ ክትጽዕሩን ክትብርትዑን ሰብ ተስፋ ኢና። ንሕጂ ናብ ሳልሳይ መድረኽ ክልቴኹም ኣይሰገርኩምን ኣለኹም። ኣይትሕመቑ፣ ንፍዑ። እምበኣርከስ ዝኸበርኩም ተዓዘብቲ፣ ከም ዝተዓዘብኩሞ ብሰለስቲኡ ዓይነት ዓውዲ ክካየድ ጸንሐ ውድድር ሽንግርዋ ኣካዳሚ ኣብዚ ዛዚምና ኣለና። ስለ ምሳና ሓቢርኩም ምስታፍኩም ንሕጂ ግን ብልቢ ነመስግን።